ມາມື້ນີ້ ເຈ້ຊິພາມາເຮັດນ້ຳຈິ້ມທີ່ຄູ່ກັບຄົນໄທມາຍາວນານ. ນ້ຳຈິ້ມອັນນີ້ ກິນກັບເຄື່ອງຄຽງ ກິນກັບຜັກສົດນີ້ ໂອ້ຍ ເຂົ້າກັນຂະໜາດ. ນີ້ເຂົ້າກໍເບິດໝໍ້ພຸ້ນລະ ຫຼົນເຕົ້າຈ້ຽວ. ໂອ້ຍ ນ້ຳເກັກຮວຍ ໂອ້ຍ ເປັນຕາແຊບແທ້ ໄດ້ການເລີຍ. ບໍ່ຢາກພາກ. ມັນໃສ່ຫຍັງແດ່ຕິ ວັດຖຸດິບມັນ? ໃສ່ເຕົ້າຈ້ຽວຂາວເດີ. ເຕົ້າຈ້ຽວຂາວຄືມັນຫຍັງຕິ? ຖົ່ວຂາວໝັກເກືອ ໝັກເຄັມນະ ເຂົາຮຽກວ່າເຕົ້າຈ້ຽວ. ໂຕນີ້ແຫຼະທີ່ມາເຮັດຫຼົນເຕົ້າຈ້ຽວ ເຕົ້າຈ້ຽວຫຼົນເຮົານະ. ໃສ່ອັນໂຕທີ່ມັນປະສົມແລ້ວ ພວກປະສົມສູດ 1 ສູດ 5 ນະ ບໍ່ໄດ້ ມັນເຄັມໂພດ ມັນປຸງລົດແລ້ວ. ອັນນີ້ເຂົາແຄ່ໝັກເກືອ ຊຶ່ງມັນຫອມກວ່າ ກິ່ນມັນຈະຫອມກວ່າ. ລ້າງນ້ຳເອົາເກືອ ເອົາຄວາມເຄັມມັນອອກຊະກ່ອນ ລ້າງຈັກສາມສີ່ນ້ຳພຸ້ນລະ. ເຕົ້າຊີ້ ເຕົ້າຊີ້ຄືມີຫຍັງ? ຖົ່ວດຳໝັກເກືອ. ນີ້ຄືຖົ່ວຂາວ ອັນນີ້ຄືຖົ່ວດຳ ອັນນີ້ຄືເຕົ້າຊີ້. ເຕົ້າຊີ້ນີ້ດຽວຈະພາເຮັດເມນູຕໍ່ ອັນເມນູດຽວມີໂອກາດເດີ. ຕີນໄກ່ ຕີນໄກ່ຕຸນເຕົ້າຊີ້ ແຊບ ຈະບອກໃຫ້. ຜູ້ໃດຫາຊື້ບໍ່ໄດ້ ດຽວເຈ້ຈະແປະຕະກ້າໄວ້ເດີ ຢູ່ຊ້າຍມືເດີ. ກົດເຂົ້າໄປເລີຍ ບໍ່ແພງດອກ. ຖົງນີ້ກິນໄດ້ ໂອ້ຍ ຫ້າຫົກເທື່ອພຸ້ນ ເຮັດກິນນະ. ເຮົາກໍລ້າງເນາະ ລ້າງເຕົ້າຈ້ຽວຂາວເຮົານັ້ນລະ ລ້າງຈັກສາມສີ່ນ້ຳ ບາດນີ້ເອົາໄປປັ່ນເດີ. ເຈ້ໃສ່ 90 ກຣາມເດີ. ເຈ້ຊິບໍ່ເຮັດຫຼາຍມື້ນີ້ ເຮັດພໍກິນ. ໃສ່ຫອມແດງລົງໄປ ຫອມແດງ ຫອມແດງນ້ອຍ ຫອມແດງໃຫຍ່ ແລ້ວແຕ່ເດີ. ໃສ່ລົງໄປປັ່ນນຳຫັ້ນລະ ແລ້ວກໍໃສ່ນ້ຳກະທິ ໃສ່ນ້ຳກະທິພໍໃຫ້ມັນປັ່ນໄດ້ຫັ້ນແໝ. ນີ້ເຮົາກໍຈະໄດ້ອອກມາເປັນຊີ້ ໃຫ້ມັນລະອຽດເລີຍນີ້. ໃສ່ກະທິລົງໄປ ຢ່າເພິ່ງເປີດໄຟ. ເຈ້ຊິເຮັດສູດເຂັ້ມຂຸ້ນ ກໍໃສ່ໝູລົງໄປເລີຍນີ້. ໝູເຈ້ໃສ່ 100 ກຣາມ ຂີດໜຶ່ງ ເຈ້ໃສ່ຂີດໜຶ່ງ ໝູບົດເດີ. ບີບໝູໃຫ້ມັນແຕກຊະກ່ອນ ມັນຈັ່ງ ເວລາເຮົາເປີດໄຟ ມັນຈັ່ງບໍ່ເປັນກ້ອນແໝ ໝູຈັ່ງບໍ່ຕິດກັນ. ບາດນີ້ກໍເຕົ້າຈ້ຽວປັ່ນເຮົານັ້ນລົງໄປເລີຍ. ບາດນີ້ກໍເປີດໄຟອ່ອນໆ ບາດນີ້ໝູເຮົາ ເຮົາບີບໃຫ້ໝູມັນແຕກແລ້ວ ເປີດໄຟອ່ອນໆ ຄ່ຽວໄຟອ່ອນໆ ໃຫ້ໝູເຮົາມັນສຸກ. ຜູ້ໃດຖາມອັນກະທະເຂົ້າມາກໍຢູ່ໃນຄລິບເດີ ປັກໝຸດໄວ້ໃຫ້ແຫຼະ ຄລິບກະທະຫັ້ນລະ. ຖາມເຂົ້າມາດູຫຼາຍ ຖາມມາຫຼາຍຄົນຫຼາຍແໝ. ສູດເຂັ້ມຂຸ້ນ ບໍ່ໃສ່ນ້ຳເດີ. ມີຫຍັງ ນ້ຳຕານປີບ ນ້ຳຕານມະພ້າວເດີ 2 ຊ້ອນ ໃຫ້ລົດຊາດມັນອອກປ່ຽວຫວານເຄັມ. ເຄັມນີ້ມັນເຄັມມາຈາກເຕົ້າຈ້ຽວຂາວເດີ ຢ່າເພິ່ງປຸງລົດເດີ. ຢ່າເພິ່ງໃສ່ນ້ຳປາໃສ່ເກືອເດີ ເພາະວ່າເຕົ້າຈ້ຽວມັນມີຄວາມເຄັມຢູ່ແລ້ວ. ໃຫ້ມັນອອກຄວາມ ເຮົາຊິມເບິ່ງຄວາມເຄັມຊະກ່ອນ ໃຫ້ມັນໄດ້ແລ້ວເຮົາຈັ່ງປຸງ ພວກໃສ່ນ້ຳຕານຄືເກົ່າ. ນ້ຳມະຂາມປຽກສູດເຂັ້ມຂຸ້ນ